ଆରେ ଜାଗା ନ, ଜାଗା ନ। ଆନ। ଆମ୍ ତୁଲି ଆଇଛନ୍ ଦେଖ। ମୋବାଇଲ କାଇଁ କରୁଛୁ? ଇଟା କେନ୍ତା ହେଇଯାଇଛେ ଯେ? ଆମ୍ ଦେଖ, ଇଆଡ଼େ ରଖିଦେ। ଆମ୍ ଟିକେ ଦେଖେ ଦେ। ଦେଖୁଛେଁ ଏକା, ଆଉ ଇଆଡ଼େ କେଁ? ଆମ୍ ଫାଟିଗଲା। ଇଟା ବେକ୍ ହେଇଗଲା। ଏ, କାଇ ଅଛନ୍ ଇଆଡ଼େ, କାଇ ଅଛନ୍, କାଇ। ଚାବି ଦେବେ ନନି। ଆର୍ ହେଟା ଜରି ବେଟି ମାନେ ଆଇଛନ୍। ଆମ୍ ଖାଇବ? ଆର୍ ହେଟା ଜରି ବେଟିର ପୁଅ। ଏଥିରେ ଇଆଡ଼େ ଦେଖା, ଇଆଡ଼େ ଦେଖା। ହେରା ଟିକେ। ୱାଓ। Three lock. କେନ୍ଟା? ବୋ ଯେନ୍, ହେ ଯେନ୍, ହେ। ଏଇ ଯେ ବନଲତା ପାହାଡ଼, ପାହାଡ଼ ଦିଶେ କେତେ ସୁନ୍ଦର। ଆମ୍ ଖାଇ ଆଇଛୁ ଆମେ, ଆମ୍ ଖାଇ। କିଏ କିଏ ଯିବ ରେ ଆମ୍ ତୁଡ଼ାକେ, ଆମ୍ ବଗିଚାକେ? ଆରେ ନୁନ୍ ମିର୍ଚା ଦରିଥିବ, ଏ ଧନ। ଆରେ ନୁନ୍ ମିର୍ଚା ଦରିଥିବ, ତେରା ମିର୍କଲା ଆମ୍କେ। କିଏ କିଏ ଯିବ ରେ ଜାମ୍ ତୁଡ଼ାକେ, ଜାମ୍ ତୁଡ଼ାକେ? ଯା ଟିକେ ହାଲକେ ଯା ଟିକେ, ଆମେ ରାମ ଲକ୍ଷ୍ମଣ ଭଳିଆ ଯାଉଛୁ କରି ଦେଖୁଛୁ ଦୁନିଆ କେ। ए मोर चाहने वाली, मोर चाहने वाली, आए मोर चाहने वाली। ए मोर चाहने वाली। ଇଟାକେ କହେସନ୍ ଆମର ଆଡ଼େ କାଇ। ବହୁତ୍ ଚାଷୀ ଅଛନ୍, ଚାଷୀ ଖାଲି। ଗୁଲା ଘିଚିଥିଲା ବୋଲେ। ଠିକ୍ ଅଛି। ହଁ। ଜାନିଛନ୍ ସଭେ। ଲାଲୁ କେ ତେତେ। ତେତେ, ଲାଲୁ କେ ତେତେ। ଏ, ତୋର ଲାଗି ତ। କାଁ ବୋଲ ଭାଇମାନେ? ଆମ୍ ଖାଇ ଆଇଛୁ। ଠିକ୍ ହେ। ତୋର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ତୋର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରେଡି ହେଲା ଭାଇ? ହେଇଗଲା ରେଡି। ନା ରେ, ଦୁଇ ଚାରିଟା କାଟ, ତାପରେ ଫଟା। ବାଃ, ମତେ କେନ୍ତା ଲାଗିଗଲା। ଆମେ ଚାଲି ଯା। ଏ ମୋଟା। ଆର୍ ମେସିଆ ଚୁନା ନି ପକାବାର ତ। କିଏ କରବେନି? मेरी सारी बहनों की। ଇଟା ଠାଣ୍ଡା ନା? କିଛି ନାଇଁ, ମିଠା ଭଲ ଲାଗବା। ଏ ଆମ୍ ଟିକେ ମିଠା ଲାଗୁଛେ ନା? ଏ ଆମ୍ ତ କଷା ଆମ୍ ଆମେ କରୁଥିବା ଆମ୍ ଭଲ କି ନୁହେଁ? ଏଇନା ଚିକି ଦେଲା।